ହାଇ ବନ୍ଧୁମାନେ, ନମସ୍କାର। ଏବେ ସବୁ ଅନଲାଇନ୍ ସିଜନ୍ ଚାଲିଛି। ସମସ୍ତେ ଯିଏ ଯାହା ପାରୁଛ ଅନଲାଇନ୍ରେ ସବୁ ମଗଉଛନ୍ତି। ମୁଁ ବି ୟା ଭିତରେ ଗୋଟେ ଗୋଟେ ଅନଲାଇନ୍ରେ ମଗେଇକି ଆପଣମାନଙ୍କୁ ଦେଖେଇଛି। ଆଜି ଗୋଟେ ଅନଲାଇନ୍ରେ ମଗେଇଛି। ଦେଖନ୍ତୁ ବନ୍ଧୁମାନେ, କ'ଣ ଏଇଟା ଆସିଛି। ଦେଖନ୍ତୁ, ଏଇ ବୋହୂମାନଙ୍କର ପାଇଁ ମୁଁ ଏଇଟା ବଢ଼ିଆ ଗିଫ୍ଟ ଆଣିଛି। ବୋହୂମାନେ ତାଙ୍କର ରୋଷେଇ କରିକିରି ତରକାରୀ ବାଢ଼ିକି ମୋତେ ଖାଇବାକୁ ଦେବେ, ବିଭିନ୍ନ ଭେରାଇଟିର ତରକାରୀ କରିକି ଦେବେ ମୋତେ। ଏଇ ଅନଲାଇନ୍ରେ ଏଇ ବାଉଲ୍ ଗୁଡ଼ା ଭାରି ଭଲ ଲାଗିଲା ତ, ତେଣୁକରି ମୁଁ ଏଇଟା ଟିକେ ମଗେଇ ଦେଇଛି। ମଗେଇ ଦେଇକି ବୋହୂମାନଙ୍କୁ ଗିଫ୍ଟ ଦେଉଛୁ ଆଜି। ସେମାନେ ରୋଷେଇ କରିକି ମୋତେ ଖାଇବାକୁ ଦେବେ। ଦେଖନ୍ତୁ, ଏ ଚାରିଟା ନା ପାଞ୍ଚଟା ବାଉଲ୍ ଅଛି, ଏଇଆ ମଗେଇଛି। ଦେଖନ୍ତୁ ବନ୍ଧୁମାନେ, ଏଇଗୁଡ଼ା ବହୁତ ବଢ଼ିଆ ସୁନ୍ଦର ଦିଶୁଛି। ମୋତେ ବହୁତ ଭଲ ଲାଗିଲା ଅନଲାଇନ୍ରେ। ଭଲ ଲାଗିଥିଲା, ମୁଁ କହିଲି ଏଇଆ ମଗେଇଦେବା। ଆଉ ମଗେଇଦେଲେ ପିଲାମାନେ ସବୁ, ବୋହୂମାନେ ଖାଇବେ ସବୁ। ମୋତେ ବି ଭଲ ମନ୍ଦ କରିକି ପାଏସ, ଡାଲି ସବୁ ଦେବେ। ଦେଖନ୍ତୁ, ଭଲ ଲାଗୁନି ବନ୍ଧୁମାନେ? ନମସ୍କାର।